ວ່ານ້ອງແດງ. ສະບາຍດີ. ສະບາຍດີ ສະບາຍດີຜູ້ໃຫຍ່ທຸກທ່ານເດີ ບໍ່ວ່າຢູ່ນອກເດີ ໃນແລະຕ່າງປະເທດເນາະ. ໂດຍ ສະບາຍດີທຸກທ່ານເດີ. ເປັນຈັ່ງໃດ 3 ໂມງພໍດີ. 3 ໂມງພໍດີ. ຢູ່ດີມີແຮງບໍ່? ໂດຍ. ບໍ່ໄດ້ມາວານນີ້ ໄປພະນັກຕິດພາລະກິດເລັ່ງດ່ວນ ມາມື້ນີ້ຕອນຄ່ຳໆ ພໍດີ ເຫັນອັນບັນຍາກາດແລ້ວແບບດີໃຈບໍ່ແບບນີ້? ແດດແບບນີ້ດີໃຈເນາະ. ຕົກມາຫຼາຍມື້ ຕົກມາຫຼາຍມື້ ຢາກໃຫ້ມັນແດດແບບນີ້ແຫຼະ. ເອົາ ພີ່ນ້ອງເອີຍເນາະ ເປີດຄລິບ ເປີດພາບມາ ພົບພໍ້ກັບບ່າວເນືອດອີກຄືເກົ່າ ພີ່ນ້ອງເນາະ ເຊັ່ນເກົ່າເຊັ່ນເຄີຍ ເຊັ່ນເກົ່າເຊັ່ນເດີມ ພີ່ນ້ອງເອີຍເນາະ. ເອົາ ກ່ອນອື່ນ ກ່ອນໄປຮັບໄປຊົມຄລິບ ພີ່ນ້ອງ ຢ່າລືມຝາກກົດໄລ້ ກົດແຊ ກົດຕິດຕາມ ແລ້ວກໍເປັນກຳລັງໃຈໃຫ້ແດ່ເດີເນາະ ພີ່ນ້ອງເນາະ. ກ່ອນອື່ນເນາະ ພີ່ນ້ອງເນາະ ກາບທັກທາຍສຳບາຍດີ ສະບາຍດີ ສະຫວັດດີພໍ່ແມ່ພີ່ນ້ອງກັນເບິດສູ່ຜູ້ສູ່ຄົນ ພີ່ນ້ອງເນາະ. ໂດຍ ພີ່ນ້ອງ ບໍ່ວ່າຊິເປັນພີ່ນ້ອງຝັ່ງໄທ ຝັ່ງລາວ ຫຼືວ່າຈະເປັນທາງຕ່າງປະເທດເນາະ ພີ່ນ້ອງເນາະ ກໍຍິນດີຕ້ອນຮັບເຂົ້າສູ່ຊ່ອງຂອງບ່າວແນດບ້ານນາອີກແລ້ວ ພີ່ນ້ອງເອີຍເນາະ. ມື້ນີ້ເນາະ ພີ່ນ້ອງເນາະ ທາງບ່າວແນດກໍຊິມາເວົ້າເລື່ອງລາວຂອງອ້າຍອາດເນາະ ພີ່ນ້ອງເນາະ. ຫຼາຍຄູ່ຫຼາຍຄົນກໍອາດຈະເປັນຫ່ວງເປັນໃຍເນາະ ພີ່ນ້ອງເນາະ ທີ່ຫຼັງຈາກທີ່ອ້າຍບ່າວຕຽງບໍ່ໄດ້ເຂົ້າໄປຫາເນາະ ພີ່ນ້ອງເນາະ ກໍຄືໄລຍະຕອນນີ້ເນາະ ພີ່ນ້ອງເນາະ ທາງອ້າຍອາດເພິ່ນກະໄດ້ຍ້າຍໄປຢູ່ໝ່ອງອື່ນແລ້ວ ພີ່ນ້ອງເອີຍເນາະ. ໄປຢູ່ເຮືອນ ໜ້າຈະເປັນເຮືອນຂອງພີ່ນ້ອງຂອງອ້າຍເພິ່ນແຫຼະ ພີ່ນ້ອງເອີຍ. ແລະ ເຮືອນທີ່ວ່າອ້າຍຕຽງທອງເຮັດໃຫ້ເນາະ ຫຼືວ່າມີຜູ້ຫຼັກຜູ້ໃຫຍ່ເພິ່ນເຮັດໃຫ້ ພີ່ນ້ອງ ກໍຄືທາງອ້າຍເພິ່ນບໍ່ໄດ້ຢູ່ແລ້ວເດີ ພີ່ນ້ອງເດີເນາະ. ກໍຄືປ່ອຍເສຍສະຫຼະໃຫ້ກັບທາງແມ່ບົວຄຳ ພີ່ນ້ອງເອີຍເນາະ. ທາງອ້າຍອາດເພິ່ນກໍໄດ້ຢູ່ກັບພີ່ນ້ອງ ພີ່ນ້ອງ ພີ່ນ້ອງ ຫຼືວ່າເອື້ອຍຂອງເພິ່ນຫັ້ນແຫຼະ ເພາະວ່າຢ້ານ ໜ້າຈະເພິ່ນນີ້ມີເອື້ອຍຫຼາຍຄົນ ພີ່ນ້ອງເອີຍເນາະ. ແຕ່ທາງວັນນັ້ນກໍໄດ້ເບິ່ງໃນຄລິບຂອງບ່າວນຸ່ງ ພີ່ນ້ອງ ບ່າວນຸ່ງ ຊື່ຊ່ອງຂອງເພິ່ນເນາະ ຢູທູບເບີສອງທ່ານເນາະ ພີ່ນ້ອງເນາະ ທ່ານໜຶ່ງຫຼືສອງທ່ານ ເພິ່ນວ່າເປັນອ້າຍເອື້ອຍນ້ອງກັນ ແລ້ວເຂົາໄປຖ່າຍທາງອ້າຍອາດ ຫຼືວ່າອັບເດດໃຫ້ກັບແມ່ໆ FC ພໍ່ແມ່ພີ່ນ້ອງ FC ຜູ້ທີ່ວ່າເປັນຫ່ວງເປັນໃຍທາງອ້າຍອາດເພິ່ນເນາະ ພີ່ນ້ອງ FC ທີ່ກໍຄົງຊິຮູ້ດີກັນເນາະ ພີ່ນ້ອງເນາະ ທີ່ບ່າວເນີດລົງຄລິບໄປ ກໍພໍ່ແມ່ພີ່ນ້ອງກໍອາດຈະຮູ້ອາດຈະເຫັນເນາະ. ແຕ່ວ່າຕອນນີ້ບ່າວເນີດກໍຊິກັບມາຍ້ອນເວົ້າເລື່ອງລາວຂອງອ້າຍເພິ່ນອີກຕື່ມ ພີ່ນ້ອງເອີຍເນາະ. ກໍຄືມີຢູທູບເບີເນາະ ພີ່ນ້ອງເນາະ ມີຢູທູບເບີບ່າວນຸ່ງ ພີ່ນ້ອງ ເຮັດເຮືອນເຮັດຊານໃຫ້ ພີ່ນ້ອງ ຢູ່ໄດ້ເຮືອນຢູ່ແລ້ວ ພີ່ນ້ອງເອີຍເນາະ. ກະດີມົກດີໃຈນຳອ້າຍເພິ່ນຫຼາຍໆ ພີ່ນ້ອງເອີຍ. ຫຼາຍຄູ່ຫຼາຍຄົນກໍອາດຈະຮູ້ເນາະ ພີ່ນ້ອງເນາະ ອາດຈະເຫັນແລ້ວລະເນາະ ແຕ່ວັນນີ້ກໍຈະມາແຈ້ງໃຫ້ພໍ່ແມ່ພີ່ນ້ອງຮັບຮູ້ອີກຕື່ມ ພີ່ນ້ອງເອີຍເນາະ. ກໍດີໃຈນຳອ້າຍເພິ່ນຫຼາຍໆ ພີ່ນ້ອງ. ດຽວມື້ນີ້ກໍຊິພາພໍ່ແມ່ພີ່ນ້ອງໄປເບິ່ງໄປຊົມໃນຄລິບຂອງບ່າວນຸ່ງເນາະ ພີ່ນ້ອງເນາະ ຄລິບຂອງອ້າຍອາດຫັ້ນແຫຼະ ພີ່ນ້ອງເອີຍ. ຈັ່ງໃດອາການຕອນນີ້ເນາະ ຢູ່ດີໄຄແດ່ລະບໍ່ເນາະ ພີ່ນ້ອງເນາະ ອາການທີ່ຫຼັງຈາກທີ່ວ່າເປັນມື ສັ່ນ ແລ້ວກໍແຂງຫຍັງນີ້ລະສັ່ນເນາະ ພີ່ນ້ອງເນາະ. ຜູ້ຫຼັກຜູ້ໃຫຍ່ຜູ້ທີ່ວ່າເອັນດູສົງສານອ້າຍອາດເນາະ ພີ່ນ້ອງເນາະ ກໍເລົ່າໃຫ້ພໍ່ແມ່ພີ່ນ້ອງຟັງ ພີ່ນ້ອງເອີຍ ວ່າເລື່ອງລາວໄປຮອດໃສແລ້ວ ພີ່ນ້ອງເອີຍເນາະ. ກໍມີຢູທູບເບີເຂົາໄປຖ່າຍຢູ່ ພີ່ນ້ອງ ຊ່ອຍເຫຼືອອ້າຍເພິ່ນຢູ່ເນາະ. ກໍໜ້າຈະມີຜູ້ຫຼັກຜູ້ໃຫຍ່ມອບໝາຍໃຫ້ທາງທີມຢູທູບເບີ ທາງບ່າວອານຸຫັ້ນແຫຼະ ພີ່ນ້ອງເອີຍເນາະ. ໜ້າຈະປະມານນີ້ ເພິ່ນກໍຍັງບໍ່ໄດ້ຮູ້ລາຍລະອຽດແຕ່ ພີ່ນ້ອງເອີຍ ແຕ່ກໍເວົ້າແບບຄ່າວໆເອົາ ພີ່ນ້ອງເອີຍເນາະ. ແຕ່ມັນ ເຮົາກໍບໍ່ຮູ້ເລື່ອງທີ່ໄປທີ່ມາເປັນຫຍັງ ກໍມີຜູ້ຫຼັກຜູ້ໃຫຍ່ເພິ່ນຊ່ອຍເຂົ້າມາທາງບ່າວອານຸບໍ່ ຫຼືເຮັດເຮືອນເຮັດຊານໃຫ້ທາງອ້າຍອາດເພິ່ນ ພີ່ນ້ອງ. ນີ້ບ່າວເນີດກໍບໍ່ໄດ້ເຂົ້າໄປເບິ່ງຍ້ອນຄລິບແຕ່ຕົ້ນ ພີ່ນ້ອງເອີຍເນາະ. ກໍພໍແຕ່ເບິ່ງຄ່າວໆ ໄດ້ຍິນວ່າເຮັດຫ້ອງນ້ຳ ແຕ່ວ່າຫ້ອງນ້ຳຂຸດແລ້ວ ພີ່ນ້ອງ ແຕ່ວ່ານ້ຳມັນອອກບໍ່ ພີ່ນ້ອງ ກໍເລີຍອາດຈະສານຕໍ່ບໍ່ໄດ້ເນາະ ພີ່ນ້ອງເອີຍເນາະ. ໜ້າຈະຂຸດແລ້ວນ້ຳມັນຈະອອກບໍ່ເນາະ ພີ່ນ້ອງເນາະ. ຊ່ວງນີ້ເປັນຊ່ວງຝົນຕົກແດ່ ມັນອາດຈະຍາກເນາະ ພີ່ນ້ອງເນາະ. ຖ້າວ່າເປັນຊ່ວງຍາມແລ້ງກໍອາດຈະໄຄແດ່ ພີ່ນ້ອງ. ເອົ້າ ຈັ່ງໃດກໍດີມົກດີໃຈນຳອ້າຍເພິ່ນຫຼາຍໆ ພີ່ນ້ອງ. ຫຼາຍຄົນຮູ້ ຫຼາຍຄົນກໍອາດຊິເຫັນເນາະ ພີ່ນ້ອງເນາະ ອາດຈະຮູ້ ອາດຈະເຫັນທາງອ້າຍອາດເພິ່ນເນາະ ແຕ່ຕົ້ນຈົນຮອດເຖິງປັດຈຸບັນນີ້ເປັນຈັ່ງໃດ ພີ່ນ້ອງ. ຫຼັງຈາກທີ່ອ້າຍຕຽງທອງເພິ່ນໄດ້ຍຸຕິເນາະ ພີ່ນ້ອງເນາະ ຍຸຕິ ບໍ່ໄດ້ເຂົ້າມາຖ່າຍອີ່ຫຍັງທາງອ້າຍອາດເລີຍ ພີ່ນ້ອງເອີຍ. ອັນນີ້ກໍມີຢູທູບເບີຫຼາຍໆ ສອງສາມທ່ານນີ້ແຫຼະ ພີ່ນ້ອງ ໄດ້ເຂົ້າມາຖ່າຍເພິ່ນຢູ່ ພີ່ນ້ອງ. ຈັ່ງໃດກໍດຽວໄປຮັບໄປຊົມຄລິບນຳກັນນະ ພີ່ນ້ອງເນາະ ຄລິບອ້າຍອາດວ່າເປັນຈັ່ງໃດເນາະ ອາການຕອນນີ້ ໄຄແດ່ລະບໍ່ ດີຂຶ້ນລະບໍ່ເນາະ ພີ່ນ້ອງເນາະ. FC ຫຼາຍຄູ່ຫຼາຍຄົນກໍອາດຈະເປັນຫ່ວງເປັນໃຍ ພີ່ນ້ອງເອີຍເນາະ. ເອົາ ໂອເຄ ພີ່ນ້ອງ ເພື່ອບໍ່ການເສຍເວລາ ໄປເບິ່ງໄປຮັບໄປຊົມຄລິບອ້າຍອາດເພິ່ນນຳກັນເນາະ ພີ່ນ້ອງເນາະ. ຈັ່ງໃດກໍຂໍອະນຸຍາດເອົາຄລິບນີ້ມາເຜີຍແຜ່ ຫຼືວ່າມານຳສະເໜີໃຫ້ກັບພີ່ກັບນ້ອງເຮົາໄດ້ເບິ່ງໄດ້ຊົມເດີ. ຂໍອະນຸຍາດທາງບ່າວອານຸ ທີ່ເອົາຄລິບນີ້ມາແອັກຊັນ ຫຼືວ່າມານຳສະເໜີ ພີ່ນ້ອງ. ຈັ່ງໃດກໍຂໍໂທດຂໍອະໄພຫຼາຍໆເນາະ. ໄປ ພີ່ນ້ອງ ດຽວໄປເບິ່ງໄປຊົມນຳກັນ ພີ່ນ້ອງ. ເອີ ແປັດເຂົາຊິມາບໍ່? ເອີ ນ້ອງເລັກເພິ່ນບໍ່ຄ່ອຍໄດ້ຍິນ. ສະບາຍດີເດີ ບ່າວນົງເດີ. ສະບາຍດີ ສະບາຍດີ ສະບາຍດີຜູ້ໃຫຍ່ທ່ານເດີ ບໍ່ວ່າຢູ່ນອກເດີ ໃນແລະຕ່າງປະເທດເນາະ. ໂດຍ ສະບາຍດີ ທຸກທ່ານເດີ. ເປັນຈັ່ງໃດ 3 ໂມງພໍດີ 3 ໂມງພໍດີ. ຢູ່ດີມີແຮງບໍ່? ໂດຍ. ບໍ່ໄດ້ມາວານນີ້ ໄປເພິ່ນນະ ຕິດພາລະກິດເລັ່ງດ່ວນ ມາມື້ນີ້ຕອນຄ່ຳໆ ພໍດີເຫັນອັນບັນຍາກາດແລ້ວແບບດີໃຈບໍ່ແບບນີ້? ແດດແບບນີ້ດີໃຈເນາະ. ຕົກມາຫຼາຍມື້ ຕົກມາຫຼາຍມື້ ຢາກໃຫ້ມັນແດດແບບນີ້ແຫຼະ ຈະໄດ້ຕົກແດ່ເນາະ. ແດດແດ່ ຕົກແດ່ ຕົກສັກມື້ໜຶ່ງ. ແມ່ນ ສະຫຼັບປັບປ່ຽນກັນ ພໍໃຫ້ມັນໂຫຍເຂົ້າໂຫຍນ້ຳນະ ວ່າບໍ່ໄດ້ ແມ່ນ ຕົກເລີຍກໍບໍ່ເປັນທ່າເດ້ ຕົກຢູ່ຕະຫຼອດ ບໍ່ໄຫວ ໄປໃສກໍຍາກ ເຂົ້າກໍເປັນຫວັດອີກ ເນາະ ສະໝັກນ້ຳ. ເອີ ທັງເຂົ້າທັງຄົນແຫຼະ. ກິນເຂົ້າກິນນ້ຳແລ້ວບໍ່ເຈົ້າ? ກິນແລ້ວ. ໂອ້ ກິນເຂົ້າກິນນ້ຳແລ້ວ ຍັງແຕ່ເຂົ້າແລງເນາະ. ໂດຍ. ໄປຊັ້ນ ໄປນັ່ງໂອ້ລົມກັນແທ້ນະ. ບາງຄົນກໍວ່າ ອາການຂອງອ້າຍເພິ່ນກໍຍັງຄືເກົ່າ ພີ່ນ້ອງເອີຍເນາະ ຄິດວ່າຫາຍແລ້ວ. ຖາມເພິ່ນ ຖາມຕົວຈິງກ່ອນ ຈັກວ່າເພິ່ນດີ ຕັ້ງແຕ່ກິນຢານີ້ ອາການດີຈັ່ງໃດແດ່ ໃຫ້ພີ່ນ້ອງ ດຽວຖາມເພິ່ນ ເພາະວ່າເຮົາກະ ບາງຄົນກະວ່າຍັງສັ່ນຢູ່ ຍັງສັ່ນຢູ່ ຈັ່ງວ່າໃຫ້ພີ່ນ້ອງ ເພິ່ນອາດຈະສັ່ນຢູ່ ແຕ່ວ່າເພິ່ນຄວບຄຸມໄດ້ ກໍບໍ່ແນ່ໃຈ. ມັນບໍ່ແຮງຄືແຕ່ເກົ່າເນາະບໍ? ໂອ້ ກໍຄືວ່າ ອັນນີ້ກໍຊິຊີ້ແຈງໃຫ້ FC ຜູ້ໃຫຍ່ທຸກທ່ານຟັງໃຫ້ຈະແຈ້ງເນາະ ບາງທ່ານກໍບໍ່ເຂົ້າໃຈ ບາງທ່ານກໍເຂົ້າໃຈເນາະ. ໂດຍ. ເພາະວ່າອາການເລື່ອງການກິນຢານີ້ ຢານີ້ແລ້ວແມ່ນວ່າ ເປັນຢາຢັບຢັ້ງການສັ່ນ ບໍ່ໃຫ້ມັນກຳເລີບຂຶ້ນໄປຕື່ມອີກ ບໍ່ແມ່ນຢາຮັກສາອາການສັ່ນໃຫ້ມັນດີຫາຍຂາດເດີພີ່ນ້ອງເດີ. ແພດໝໍເພິ່ນກໍບອກມາຈັ່ງຊັ້ນ ຄືວ່າເຮົາເປັນລະດັບນີ້ແລ້ວນະ ກິນຢານີ້ຕ້ານໄວ້ ບໍ່ໃຫ້ມັນເພີ່ມຂຶ້ນໄປອີກ ບໍ່ໃຫ້ມັນສັ່ນເພີ່ມຂຶ້ນໄປອີກຫັ້ນນະ ຫຼືວ່າຖ້າເຮົາໂຊກດີມັນກໍຊິຂະຫຍັບລົງ ກໍມີສິດອັນນີ້ ແຕ່ວ່າໃຫ້ດີຫາຍຂາດນີ້ບໍ່ດີ ແມ່ເພິ່ນກໍເວົ້າ ແມ່ ຄຳແສນນະເນາະ ຄຳແສນເພິ່ນກໍເວົ້າວ່າ ບໍ່ຫາຍເດີລູກເດີ ຢາໂລກອັນນີ້ນີ້ຮັກສາບໍ່ຫາຍ ມີແຕ່ວ່າເຮົາກິນຢາຢັບຢັ້ງໄວ້ ເພິ່ນວ່າ. ໂດຍ ຜູ້ຂ້າທຳໃຈແລ້ວ ນ້ອງເອີຍ. ທຳໃຈແລ້ວວ່າບໍ່ດີ. ໂດຍ ທຳໃຈໄດ້ແລ້ວ. ແຕ່ວ່າກໍຍັງດີກວ່າບໍ່ມີຢາກິນເນາະ. ໂດຍ ຈາກທີ່ວ່າເຮົາຊິຊຸດລົງໄປພາຍໃນ 3 ປີ 10 ປີ ອາດຊິ ເຮົາຊິຢູ່ຕໍ່ໄດ້ປະມານ 10 ປີ 5 ປີ 10 ປີ ໄປຈັ່ງຊີ້ເປັນໄດ້ ເຮົາກິນຢານະ. ຖ້າເຮົາບໍ່ກິນຢາເລີຍ ມັນກໍຊິຊຸດລົງໄປພາຍໃນປີ 2 ປີ ກໍເປັນຈັ່ງຊັ້ນ. ຄ່ອຍຕອມລົງ ຕອມລົງເນາະ ອາການ. ແຕ່ວ່າເລື່ອງການດີຄັກນີ້ ເລື່ອງການທີ່ວ່າເຫັນຜົນນີ້ ຄືວ່າເວລາຍ່າງແລ້ວມັນບໍ່ດອມ. ຄືມັນວ່າຈັ່ງຊີ້ ແຕ່ກ່ອນລຸງອາດຍ່າງ ລຸງອາດເປັນແບບຊີ້ແມ່ນບໍ່? ລຸງອາດເປັນແບບຊີ້ ທີນີ້ລຸງອາດຢາກລ້າງ ຢາກລ້າງຕົງເລີຍ ຢາກ ລ້າງຕົງແລ້ວເນາະ. ຢາກລ້າງຕົງແລ້ວ. ແມ່ນໆ ຮູ້ສຶກວ່າຢືນດົນໆກໍຍັງຢາກໄດ້ແລ້ວ. ໂດຍ. ແຕ່ກ່ອນຢືນດົນໆນີ້ມັນຢາກວິ່ງເລີຍ. ໂດຍ ມັນດວນໄປຫັ້ນນະ. ແມ່ນ ໂດນຕົວໄຫນມາມັນຢາກວິ່ງຢ່າງດຽວ ແຕ່ດຽວນີ້ຮູ້ສຶກວ່າຢືນຄຸຍນີ້ສະບາຍ. ໂດຍ. ຂັດຫຼັງຄຸຍເລີຍ. ໂດຍ. ແຕ່ກໍຍັງມີຢູ່ ຍັງມີລົງຫາທາງດອມລົງຄືເກົ່າຢູ່ ແຕ່ເຮົາກໍຕັ້ງສະຕິຍ່າງຫັ້ນແຫຼະ. ແຕ່ກ່ອນນີ້ ໂອ້ ເປັນປັບໆໆ ເຫັນນ້ອງກໍຊິຍ່າງແບບ ດຽວນີ້ຍ່າງກໍເປັນກ້າວເປັນກຶ່ງແດ່. ເປັນກ້າວເປັນຢາກ ບາດກ້າວເລີຍເນາະ ບາດນີ້. ໂດຍ. ກໍຄ່ອຍສະໂລກໍໄດ້. ມີແຕ່ຕົວນີ້ແຫຼະທີ່ວ່າ ເຫັນຜົນ. ໂດຍ ຊິເປັນເພາະວ່າກິນສະໝຸນໄພນຳແດ່ບໍ່ ຫຼືວ່າຈັ່ງໃດ ທີ່ຜ່ານມາກໍກິນສະໝຸນໄພເນາະ ເຮົາກໍບໍ່ປະໝາດ ຕົວນັ້ນກໍສາທຸຍໍມືນຳ ຢາຫຼວງເຮົາກໍສາທຸນຳ ເບິດທຸກສິ່ງທຸກຢ່າງຫັ້ນແຫຼະ ລວບລວມເຂົ້າໃສ່ກັນ ແລ້ວກໍສາທຸຍໍມື ສາທຸ ບໍ່ປະໝາດຈະທານອີ່ຫຍັງຈັກຢ່າງໜຶ່ງ. ກິນຫຼາຍຢ່າງເນາະ. ລວມ. ໂອ້ ລຸງອາດກິນສະໝຸນໄພກໍ 3 ເດືອນປາຍເລີຍ ສາມຢ່າງ ສີ່ຢ່າງ. ກໍບໍ່ໄດ້ຄິດກັງວົນວ່າກິນສະໝຸນໄພຢ້ານເປັນພວກໂລກໜິ້ວໂລກນີ້. ກໍໄປເຊັກຢູ່ ເຊັກຢູ່ ໄປເຊັກ ໄປຢຸດ ໄປເຊັກມາ. ອໍ ເຮົາເຊັກມື້ນັ້ນນະເນາະ. ໂດຍ ແລ້ວກໍມາກິນຢາຫຼວງເລີຍ. ພໍກິນຢາຫຼວງນີ້ ຜູ້ຂ້າກໍກິນຕົ້ມໃບຄູນຢ່າງດຽວ. ເພິ່ນວ່າໃບຄູນນະ ເພິ່ນວ່າກິນມື້ລະຈອກ ເພິ່ນວ່າກິນມື້ລະຈອກ. ດີຫຍັງໃບຄູນ? ຢັບຢັ້ງອາການ ການທີ່ເປັນອຳມະພາດ. ຢັບຢັ້ງ ຫຼືປ້ອງກັນໄວ້. ໂດຍ ແຕ່ເຮົາຍັງບໍ່ທັນເປັນ ເຮົາກໍປ້ອງກັນໄວ້ເນາະ. ໂດຍ ແລ້ວມັນກໍຫາຍງ່າຍແດ່ ໄປທີ່ເຮົາກໍ ມັນກໍບໍ່ໃຊ້ເວລາແດ່ນະ. ເຮົາກໍກິນໄປ ກໍຖືວ່າກິນນ້ຳທຳມະດາ ເປັນວ່າກິນນ້ຳທຳມະດານະ. ການສັ່ນຂອງມືນີ້ຍັງແຮງບໍ່? ກໍລົດລົງໄດ້ແລ້ວເນາະ. ແຕ່ກ່ອນນີ້ແຮງກວ່ານີ້ເນາະ. ໂດຍ. ຍົກຄາວດຽວນີ້ສັ່ນປຶບໆໆ ໂລດ. ໂດຍ. ດຽວນີ້ຍົກມັນດົນໆ ຄ່ອຍໆ. ກໍຄືຜູ້ຂ້າຊີ້ແຈງໄປແລ້ວເດີພີ່ນ້ອງເດີ ບໍ່ແມ່ນຢາດີ ຢາຮັກສາ ນີ້ບໍ່ແມ່ນຢາຮັກສາ ຢາຢັບຢັ້ງ ຢາຕົວນີ້ນະ ຢາຢັບຢັ້ງ ໂດຍ. ຢ້ານວ່າ FC ວ່າກິນຢາແລ້ວຄືຍັງສັ່ນບົບໆໆຢູ່. ໂດຍ. ການສັ່ນຂອງເພິ່ນ ເພິ່ນວ່າກະໄຄແນ່ກວ່າເກົ່າ ກໍຄື ຍາມມື້ເຊົ້ານີ້ບໍ່ສັ່ນເລີຍ. ໂອ້ ຍາມມື້ເຊົ້ານີ້ບໍ່ສັ່ນເລີຍ. ໂດຍ. ຄືຍາມມື້ເຊົ້າ 9 ໂມງ 10 ໂມງນີ້ບໍ່ໄດ້ສັ່ນ ບາງມື້ກໍຢູ່ໄດ້ຮອດທ່ຽງ ແລ້ວມັນມີອາການບ່າຍໆ ມັນມີອາການສັ່ນ. ໂອ້. ຄືວ່າມັນເກີດຈາກຫຍັງກໍບໍ່ຈັກນີ້ ກໍຍັງຕິດຕາມອາການຢູ່ວ່າມັນເປັນຫຍັງ ຈັ່ງເປັນແບບນັ້ນ. ສັງເກດພຶດຕິກຳເບິ່ງເນາະ. ໂດຍ. ວ່າມັນເປັນຍ້ອນຫຍັງ ຮອດເວລາ 11 ໂມງຂຶ້ນໄປ ມັນຄືເລີ່ມອາການສັ່ນ. ໂອ້ ມັນແບບມັນສະຫງົບ ສະຫງົບແລ້ວມັນຊິແບບອັນນີ້ບໍ່? ຕັ້ງແຕ່ເຊົ້າມັນສະຫງົບ. ເວົ້ານ້ອງຊິແຈ້ງຕື່ມເດີ ວ່າ ຢາຫັ້ນ ຈາກທີ່ວ່າເຮົານັບກັນຫັ້ນວ່າ ຖ້າສອງກະປຸກນີ້ກິນໃຫ້ມັນໄດ້ 7 ເດືອນປາຍຫັ້ນເນາະ. ບໍ່ແມ່ນເດ້. ບໍ່ແມ່ນ ເດ້ 3 ເດືອນເດ້. 3 ເດືອນບໍ່? ໂດຍ ຄັນກິນມື້ລະສອງເມັດໄດ້ 3 ເດືອນ. ໂອ້ ກໍມື້ໜຶ່ງສອງເມັດເດ້ ມື້ໜຶ່ງສອງເມັດ ເດືອນໜຶ່ງກໍ 30 ວັນກໍ 30 ເມັດ. ດຽວນີ້ແມ່ເພິ່ນໃຫ້ກິນມື້ລະສອງເມັດບໍ່? ເພິ່ນໃຫ້ກິນມື້ລະເຊົ້າເມັດ ແລງເມັດ. ບໍ່ແມ່ນເພິ່ນໃຫ້ກິນປະມານເດືອນໜຶ່ງ ຫຼື 2 ເດືອນໄປຈັກ ແບບຊ່ວງແລກ ໆ. ໂດຍແລກໆ ວ່າຊຸດນີ້ຫັ້ນ ບໍ່ໄດ້ 7 ເດືອນ ຄືເຮົາເວົ້າຫັ້ນນະ ເພາະມັນຕົກມື້ໜຶ່ງສອງເມັດເດ້ ຕົກມື້ໜຶ່ງສອງເມັດ. ຊຸດແລກນີ້ຊິບໍ່ຮອດ 7 ເດືອນເນາະ. ໂດຍ ເພາະກິນມື້ລະເມັດເດ້ ມື້ລະສອງເມັດ. ພີ່ນ້ອງເອີຍເນາະ ກະໄດ້ເຫັນຄລິບທາງອ້າຍອາດແລ້ວກະດີໃຈມາແດ່ກະໄດ້ເນາະ ພີ່ນ້ອງເນາະ. ເພິ່ນວ່າອາການກະຄ່ອນຂ້າງຊິດີຂຶ້ນແດ່ຈັກໜ້ອຍ ພີ່ນ້ອງເອີຍເນາະ. ກະຄືທາງບ່າວອານຸ ພີ່ນ້ອງ ບ່າວນຸກະໄດ້ມາຖາມໄຖ່ເນາະ ຖາມໄຖ່ ຫຼືວ່າມາອັດຄລິບລົງໃຫ້ FC ຜູ້ທີ່ວ່າເພິ່ນເຄີຍຊ່ວຍເຫຼືອທາງອ້າຍເພິ່ນແຫຼະ ພີ່ນ້ອງເອີຍເນາະ ໃຫ້ພໍ່ແມ່ພີ່ນ້ອງ FC ໄດ້ເບິ່ງເນາະ. ກະຄືອາການຂອງອ້າຍເພິ່ນກະໜ້າຈະເລີ່ມດີຂຶ້ນກວ່າເກົ່າ ເພິ່ນວ່າເນາະ. ກະດີໃຈນຳຫຼາຍໆ ພີ່ນ້ອງເອີຍ ທີ່ວ່າຍັງມີຜູ້ຫຼັກຜູ້ໃຫຍ່ເນາະ ທີ່ເຂົ້າໄປເບິ່ງໄປຊົມ ທີ່ບໍ່ປະບໍ່ຖິ້ມທາງອ້າຍອາດເນາະ ພີ່ນ້ອງເນາະ. ກະຈັ່ງໃດກະ ຖ້າວ່າພໍ່ແມ່ພີ່ນ້ອງທ່ານໃດເນາະ ທີ່ວ່າຍັງບໍ່ລືມທາງອ້າຍອາດເນາະ ຢາກຊ່ວຍເຫຼືອອີ່ຫຍັງ ພີ່ນ້ອງເອີຍເນາະ ກະຕິດຕໍ່ຫາຊ່ອງທາງທີມງານຂອງບ່າວນົງ ພີ່ນ້ອງເນາະ ຫຼືວ່າຕິດຕໍ່ຫາຊ່ອງທາງຂອງບ່າວເນດມາກະໄດ້ ພີ່ນ້ອງເອີຍເນາະ. ດຽວມື້ນີ້ກະຊິສານຕໍ່ ພີ່ນ້ອງເອີຍ ໃຫ້ກັບພໍ່ແມ່ພີ່ນ້ອງເນາະ. ຈັ່ງໃດກະມີແຕ່ຊິອັບເດດໃຫ້ພໍ່ແມ່ພີ່ນ້ອງເບິ່ງເລື້ອຍໆເນາະ ພີ່ນ້ອງເນາະ. ບ່າວເນດກະໄດ້ເຫັນໄດ້ເບິ່ງຢູ່ໃນຄລິບຢູທູບເບີ ທີ່ວ່າເພິ່ນເຂົ້າມາຊ່ອຍອ້າຍອາດເນາະ ເພິ່ນກະໄດ້ເຮັດເຮືອນເຮັດຊານໃຫ້ ພີ່ນ້ອງເອີຍ. ກະດີມົກດີໃຈນຳຫຼາຍໆ ພີ່ນ້ອງເອີຍເນາະ. ບ່າວເນດວ່າໜ້າຈະເປັນຜູ້ຫຼັກຜູ້ໃຫຍ່ ຜູ້ທີ່ເພິ່ນເຄີຍຊ່ອຍເຫຼືອແຕ່ຕົ້ນຫັ້ນແຫຼະ ພີ່ນ້ອງເອີຍເນາະ. ອາດຈະມອບໝາຍໃຫ້ຢູທູບເບີທ່ານນີ້ໄດ້ສານຕໍ່ ພີ່ນ້ອງເອີຍເນາະ. ບ່າວເນດຄິດວ່າເນາະ ພີ່ນ້ອງເນາະ ກະດີໃຈເນາະ ພີ່ນ້ອງເນາະ ທີ່ມີຜູ້ຫຼັກຜູ້ໃຫຍ່ບໍ່ປະບໍ່ຖິ້ມທາງອ້າຍອາດເນາະ ພີ່ນ້ອງເນາະ. ບ່າວເນດກະດີມົກດີໃຈຫຼາຍໆ ພີ່ນ້ອງເອີຍ. ໂອເຄ ພີ່ນ້ອງເອີຍ ສຳລັບຄລິບນີ້ກະຊິມີປະມານນີ້ເນາະ ພີ່ນ້ອງເນາະ. ກະທາງບ່າວນຸ່ງເພິ່ນກະຖາມໄຖ່ເລື່ອງລາວອາການຂອງອ້າຍເພິ່ນ ພີ່ນ້ອງເອີຍ. ກະຄືອາການຂອງອ້າຍເພິ່ນກະດີຂຶ້ນຈັກໜ້ອຍ ພີ່ນ້ອງເອີຍເນາະ. ກະທາງບ່າວເນດກະບໍ່ໄດ້ເຫັນທາງອ້າຍເພິ່ນຫຼາຍເດືອນ ຫຼາຍເດືອນເຕີບ ພີ່ນ້ອງເອີຍເນາະ ທີ່ບໍ່ໄດ້ເອົາຄລິບມາເຜີຍແຜ່ ວ່າມານຳສະເໜີໃຫ້ກັບພີ່ໆ FC ໄດ້ເບິ່ງໄດ້ຊົມ ພີ່ນ້ອງ. ມື້ນີ້ກະເລີຍໄດ້ເຫັນ ໄດ້ມີໂອກາດເຫັນຄລິບອ້າຍເພິ່ນ ແລ້ວກະນຳສະເໜີໃຫ້ກັບພີ່ນ້ອງເຮົາໄດ້ຟັງ ພີ່ນ້ອງເນາະ. ເອົາ ໂອເຄ ພີ່ນ້ອງ ສຳລັບຄລິບນີ້ກະຊິມີປະມານນີ້ເນາະ ພີ່ນ້ອງເນາະ. ກະຊິຂໍຕົວລາຈົບຄລິບໄປກ່ອນ ພີ່ນ້ອງ. ສຳລັບຄລິບນີ້ກ່າວຄຳວ່າ ສະບາຍດີ ສະບາຍດີ ສະຫວັດດີເບິດສູ່ຜູ້ສູ່ຄົນ ພີ່ນ້ອງ. ຢູ່ດີມີແຮງເບິດສູ່ຜູ້ສູ່ຄົນ ພີ່ນ້ອງເນາະ. ໄວ້ພົບພໍ້ກັນຄລິບໜ້າ ພີ່ນ້ອງ. ລໍລຸ້ນລໍຊົມເນາະ ພີ່ນ້ອງເນາະ. ໄປເບິ່ງໃນຄລິບຕໍ່ໄປ ພີ່ນ້ອງ ໃນຄລິບຂອງບ່າວນົງ ດຽວຊິອັບເດດໃຫ້ພີ່ນ້ອງໄດ້ເບິ່ງໄດ້ຊົມຕໍ່ໆໄປ ພີ່ນ້ອງ. ໂອເຄ ພີ່ນ້ອງ ບາຍບາຍເນາະ.